ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܝܥܝܐ، ܡܛܝܚ ܗܘܐ 3/3، ܬܘܩܠܬܐ ܕܓܢܝܐ ܩܛܥܬܐ. موضوع ܩܕܡܝܐ ܫܩܠ ܗܘܐ ܠܢ ܩܛܥܬܐ ܐܘܦܩܝܬܐ ܕܐܟܝ ܡܦܠܛܚ ܠܗ ܕܬܪܝܨܐ، ܘܩܛܥܬܐ ܥܡܘܕܝܬܐ ܕܐܟܝ ܡܦܠܛܚ ܠܗ ܕܬܪܝܨܐ، ܘܕܐܟܝ ܡܢ ܩܛܥܬܐ ܐܘܦܩܝܬܐ ܘܥܡܘܕܝܬܐ ܪܫܡܚ ܐܚܢܝ ܬܪܝܨܐ. ܕܐܬܚ موضوع ܬܪܝ، ܐܝܬܠܢ ܡܦܠܚܬܐ ܕܬܘܩܠܬܐ ܕܓܢܝܐ ܩܛܥܬܐ، ܠܡܫܟܚܬܐ ܕܓܢܝܐ ܘܩܛܥܬܐ ܥܡܘܕܝܬܐ. ܟܠ ܬܪܝܨܐ ܐܡܝܪܢ ܐܝܬܠܗ ܬܘܩܠܬܐ. ܡܐܟ ܫܩܠ ܠܢ ܓܘ موضوع ܩܕܡܝܐ ܝܗܒܠ ܗܘܐ ܠܢ ܬܘܩܠܬܐ ܕܬܪܝܨܐ، ܐܚܢܝ ܡܦܠܛܐ ܝܘܚ ܗܘܐ ܩܛܥܬܐ ܐܘܦܩܝܬܐ ܘܩܛܥܬܐ ܥܡܘܕܝܬܐ. ܗܕܝܐ ܐܚܢܝ ܬܘܩܠܬܐ ܕܬܪܝܨܐ ܒܝܗܒܠ ܠܗ ܐܠܢ، ܒܣ لازم ܡܘ ܨܘܪܬܐ ܗܘܝܐ؟ لازم ܗܘܝܐ ܒܐܝܐ ܨܘܪܬܐ. ܐܝܐ ܩܪܝ ܠܗ ܬܘܩܠܬܐ ܕܬܪܝܨܐ، ܒܣ ܒܨܘܪܬܐ ܕܓܢܝܐ ܩܛܥܬܐ. ܐܝܢܝ ܩܛܥܬܐ؟ ܥܡܘܕܝܬܐ، ܠܝܬܠܢ ܫܘܠܐ ܒܐܘܦܩܝܬܐ. ܡܘܕܝ ܝܠܗ ܬܘܩܠܬܐ ܕܬܪܝܨܐ؟ ܨܕܐ ܫܘܐ ܓܡܠ ܣܡܟܬ ܝܬܪ ܩܘܦ. ܓܡܠ ܡܘܕܝ ܝܠܗ ܐܟܐ ܓܡܠ؟ ܓܡܠ ܝܥܢܝ ܓܢܝܐ ܕܐܘܐ ܬܪܝܨܐ. ܘܬܘܐ ܡܢܝܢܐ، أكيد ܝܠܗ ܡܢܝܢܐ ܓܢܝܐ. ܗܪ ܗܕܟ ܩܘܦ ܡܘܕܝ ܝܠܗ؟ ܩܘܦ ܝܠܗ ܩܛܥܬܐ ܥܡܘܕܝܬܐ. ܝܥܢܝ ܐܘܐ ܬܪܝܨܐ ܓܒ ܕܐܢܝ ܡܢܝܢܐ ܝܠܗ ܩܛܥܐ ܠܗ ܣܪܢܐ ܨܕܝܐ. ܦܐ ܐܟܐ ܩܛܥܬܐ ܥܡܘܕܝܬܐ ܐܦ ܗܝ ܝܠܗ ܡܢܝܢܐ. ܐܝܢܝ ܬܘܐ ܡܫܚܠܦܢܐ ܓܘ ܬܘܩܠܬܐ ܕܬܪܝܨܐ؟ ܣܡܟܬ ܘܨܕܐ. ܣܡܟܬ ܘܨܕܐ ܡܘܕܝ ܝܠܗ؟ ܝܠܗ ܐܢܐ ܙܘܓܐ ܣܕܝܪܐ، ܣܡܟܬ ܘܨܕܐ. ܐܡܝܪܢ ܬܪܝܨܐ ܟܐ ܬܪܨ ܡܢ ܠܐ ܫܠܡܐ ܡܢ ܢܘܩܙܬܐ. ܟܠ ܢܘܩܙܬܐ ܝܠܗ ܣܡܟܬ ܘܨܕܐ. ܟܠ ܢܘܩܙܬܐ ܫܘܦܐ ܕܝܗ ܝܠܗ ܣܡܟܬ ܘܨܕܐ. ܦܐ ܩܡ ܗܕܟܐ ܣܡܟܬ ܘܨܕܐ ܡܫܚܠܦܢܬܐ ܝܠܗ ܠܦܘܬ ܢܘܩܙܐ ܕܬܪܝܨܐ. مثلا ܢܘܩܙܬܐ ܩܕܡܝܬܐ ܝܠܗ ܚܕ ܬܪܝ، مثلا ܢܘܩܙܬܐ ܐܚܪܬܐ ܝܠܗ ܓܠܘܙܐ ܬܪܝ ܫܒܥܐ. ܦܐ ܨܕܐ، ܣܡܟܬ ܘܨܕܐ ܡܫܚܠܦܢܐ ܝܠܗ، ܦܐ ܩܡ ܗܕܟ ܐܢܝ ܡܢܝܢܐ ܝܠܗ أصلا. ܒܣ ܠܐ ܡܨܚ ܟܬܒܚ ܠܗ ܓܘ ܬܘܩܠܬܐ ܕܬܪܝܨܐ ܕܝܬܘܢ ܚܙܝܐ ܠܗ، على طول ܗܘ ܦܠܛܐ ܠܘܟ ܣܡܟܬ ܘܨܕܐ. إذن ܐܢܐ ܣܡܟܬ ܘܨܕܐ ܡܘܕܝ ܝܠܗ؟ ܝܠܗ ܐܢܐ ܢܘܩܙܬܐ ܕܢܦܠܝ ܥܠ ܕܐܘܐ ܬܪܝܨܐ. ܓܡܠ ܐܡܝܪܢ ܓܢܝܐ ܝܠܗ، ܩܘܦ ܝܠܗ ܩܛܥܬܐ ܥܡܘܕܝܬܐ، ܘܬܪܬܢܐ ܝܠܗ ܡܢܝܢܐ. ܬܘܩܠܬܐ ܕܓܢܝܐ ܩܛܥܬܐ لازم ܗܘܝܐ ܒܐܝܐ ܨܘܪܬܐ، لازم ܨܕܐ ܦܝܫܐ ܒܚܘܕܐ ܕܝܗ ܓܘ ܝܡܝܢܐ. ܐܢ ܬܘܩܠܬܐ ܠܐ ܗܘܝܐ ܨܕܐ ܒܚܘܕܐ ܕܝܗ ܓܘ ܝܡܝܢܐ، ܓܪܓ ܐܬܝ ܥܒܕܬ ܠܗ. ܝܠܐ ܡܨܬ ܝܕܥܬ ܓܢܝܐ ܟܡܐ ܝܠܗ ܘܩܛܥܬܐ ܥܡܘܕܝܬܐ ܟܡܐ ܝܠܗ. ܘܐܝܐ ܬܘܩܠܬܐ ܐܡܝܪܢ ܕܡܘܕܝ ܝܠܗ؟ ܕܬܪܝܨܐ ܝܠܗ. طبعا ܬܪܝܨܐ ܪܒܐ ܨܘܪ̈ܝܬܐ ܐܝܬܠܗ ܬܘܩܠܝܬܐ ܕܝܗ. ܕܐܬܚ ܐܟܐ ܐܫܟܚ ܓܢܝܐ ܘܩܛܥܬܐ ܥܡܘܕܝܬܐ ܡܢ ܕܐܝܐ ܬܘܩܠܬܐ، ܐܝܐ ܝܠܗ ܬܘܩܠܬܐ ܕܬܪܝܨܐ، ܚܕ ܬܪܝܨܐ. ܘܝܠܗ ܨܕܐ ܫܘܐ ܣܡܟܬ. ܐܢ ܐܬܝܢ ܟܬܒܢ ܕܥܒܕܢ ܦܚܡܘܬܐ، ܦܚܡܬܐ ܒܝܢ ܕܐܝܐ ܕܝܗܒܠܗ ܐܠܝ ܘܕܐܘܐ ܬܘܩܠܬܐ ܕܓܢܝܐ ܩܛܥܬܐ، ܟܬܒܢ ܚܘܬܐ ܕܝܗ. ܨܕܐ ܫܘܐ ܓܡܠ ܣܡܟܬ ܝܬܪ ܩܘܦ. ܨܕܐ ܨܕܐ. ܕܪܣܬ ܝܠܗ، ܨܕܐ ܒܚܘܕܐ ܕܝܗ. ܫܘܐ ܫܘܐ. ܣܡܟܬ ܣܡܟܬ. ܓܡܠ ܠܝܬ. إذن ܓܡܠ ܟܡܐ ܝܠܗ ܐܟܐ؟ ܥܒܘܕܐ ܕܣܡܟܬ ܟܡܐ ܝܠܗ ܐܟܐ؟ ܐܝܓܗ ܕܠܐ ܗܘܚ ܟܬܝܒܐ ܠܗ ܥܒܘܕܐ ܕܠܐ ܡܫܚܠܦܢܐ، ܝܥܢܝ ܐܡܝܪܚ ܟܡܐ ܝܠܗ؟ ܚܕ ܝܠܗ. إذن ܓܢܝܐ ܓܘ ܕܐܝܐ ܬܘܩܠܬܐ ܕܬܪܝܨܐ ܟܡܐ ܝܠܗ؟ ܚܕ ܝܠܗ. ܝܬܪ ܩܘܦ، ܐܟܐ ܠܝܬ ܠܝ ܝܬܪ ܟܘ ܐܦ ܚܕ ܡܢܝܢܐ. إذن ܟܡܐ ܝܠܗ ܩܘܦ ܕܠܐ ܝܠܗ ܦܠܝܛܐ ܐܟܐ، ܐܘ ܣܚܐ ܕܠܐ ܝܠܗ ܦܠܝܛܐ ܐܟܐ؟ ܝܬܪ ܟܡܐ ܝܠܗ ܦܝܫܬܐ ܠܝ ܐܟܐ ܣܚܐ ܠܝܬ ܓܢ؟ ܝܬܪ ܣܝܦܐ. إذن ܩܛܥܬܐ ܥܡܘܕܝܬܐ ܟܡܐ ܝܠܗ؟ ܣܝܦܪ ܝܠܗ. إذن ܐܝܓܗ ܕܠܐ ܦܠܛܐ ܩܛܥܬܐ ܥܡܘܕܝܬܐ ܡܥܢܝܐ ܕܝܗ ܣܝܦܪ ܝܠܗ. ܐܢ ܠܝܬ ܠܝ ܥܒܘܕܐ ܕܠܐ ܣܡܟܬ ܡܥܢܝܐ ܕܝܗ ܚܕ ܝܠܗ. إذن ܓܘ ܕܐܝܐ ܬܘܩܠܬܐ ܕܬܪܝܨܐ ܨܕܐ، ܓܘ ܬܘܩܠܬܐ ܕܬܪܝܨܐ ܨܕܐ ܫܘܐ ܣܡܟܬ، ܓܢܝܐ ܟܡܐ ܝܠܗ؟ ܓܢܝܐ ܚܕ ܝܠܗ. ܩܛܥܬܐ ܥܡܘܕܝܬܐ ܐܘ ܩܘܦ ܫܘܐ ܝܠܗ ܟܡܐ؟ ܣܝܦܪ. إذن ܬܘܩܠܬܐ لازم ܗܘܝܐ ܨܕܐ ܫܘܐ ܓܡܠ ܣܡܟܬ ܝܬܪ ܩܘܦ. ܕܐܬܚ ܬܘܩܠܬܐ ܕܒܝܬ، ܐܦ ܐܟܐ لازم ܨܕܐ ܗܘܝܐ ܓܘ ܝܡܝܢܐ. ܩܡ ܟܠ ܡܢܕܝ ܡܘ ܒܥܒܕܚ ܬܘܩܠܬܐ؟ ܡܙܘܪܚ ܠܗ، ܦܝܫܐ ܚܡܫܐ ܨܕܐ ܫܘܐ ܬܡܢܝܐ ܣܡܟܬ. ܬܘܩܠܬܐ ܕܝܢ لازم ܨܕܐ ܗܘܝܐ ܒܚܘܕܐ ܕܝܗ ܓܘ ܝܡܝܢܐ. إذن لازم ܦܪܩܢ ܡܢ ܚܡܫܐ. ܕܐܟܝ ܦܪܩܢ ܡܢ ܚܡܫܐ؟ ܦܠܚ ܥܠ ܚܡܫܐ ܬܪܘܝ ܨܘܒܐ ܕܬܘܩܠܬܐ. ܚܡܫܐ ܦܠܚ ܚܡܫܐ، ܚܕ، ܦܐ ܦܝܫܐ ܨܕܐ ܫܘܐ ܬܡܢܝܐ ܥܠ ܚܡܫܐ ܣܡܟܬ. زين، ܥܒܕܚ ܠܗ ܦܚܡܬܐ ܥܡ ܬܘܩܠܬܐ ܕܓܢܝܐ ܩܛܥܬܐ. ܡܘܕܝ ܝܠܗ ܬܘܩܠܬܐ ܕܓܢܝܐ ܩܛܥܬܐ؟ ܨܕܐ ܫܘܐ ܓܡܠ ܣܡܟܬ ܝܬܪ ܩܘܦ. إذن ܓܢܝܐ ܟܡܐ ܝܠܗ ܓܘ ܕܐܝܐ ܬܘܩܠܬܐ؟ ܚܙܝܐ ܝܬܘܢ، ܨܕܐ ܫܘܐ ܫܘܐ. ܓܢܝܐ ܟܡܐ ܝܠܗ؟ ܬܡܢܝܐ ܥܠ ܚܡܫܐ. إذن ܓܢܝܐ ܫܘܐ ܬܡܢܝܐ ܥܠ ܚܡܫܐ. ܝܬܝܪ، ܠܝܬܠܢ ܐܟܐ ܝܬܝܪ ܡܢܝܢܐ. ܐܝܕܢ ܩܘܦ ܟܡܐ ܝܠܗ؟ ܣܝܦܪ ܝܠܗ، ܩܘܦ ܫܘܐ ܝܠܗ ܣܝܦܪ. ܣܒܒ ܠܝܬܠܝ ܣܓܐ ܐܚܪܢܐ ܐܟܐ ܝܬܝܪ، ܚܕ ܣܓܐ ܐܚܪܢܐ ܡܢܝܢܐ، ܘܩܘܦ ܝܠܗ ܡܢܝܢܐ ܐܡܝܪܢ، ܩܛܥܬܐ ܥܡܘܕܝܬܐ ܝܠܗ ܡܢܝܢܐ. زين، ܕܐܬܚ ܠܦܥܘܐ ܐܚܪܢܐ ܐܝܬܠܝ ܓܡܠ. ܓܡܠ ܡܘܕܝ ܝܠܗ؟ ܬܠܬܐ ܣܡܟܬ، ܝܬܝܪ ܫܒܥܐ ܨܕܐ، ܫܘܐ ܝܠܗ ܬܫܥܐ. ܐܡܝܪܢ ܓܪܓ ܨܕܐ ܦܝܫܐ ܒܚܘܕܐ، لازم ܦܪܩܚ ܡܢ ܬܠܬܐ ܣܡܟܬ ܩܕܡܝܐ. ܕܐܟܝ ܦܪܩܚ ܡܢܗ؟ ܒܨܪ ܬܠܬܐ ܣܡܟܬ ܡܢ ܬܪܘܝ ܨܘܦ̈ܐ ܕܬܘܩܠܬܐ. ܬܠܬܐ ܣܡܟܬ ܒܨܪ ܬܠܬܐ ܣܡܟܬ ܣܝܦܪ، ܦܝܫܐ ܫܒܥܐ ܨܕܐ ܫܘܐ. ܩܕܡܝܐ ܠܐ ܟܬܒܚ ܬܫܥܐ، ܠܡܘ؟ لأن ܣܓܐ ܣܡܟܬܝܐ ܝܠܗ ܩܕܡܝܐ ܓܘ ܬܘܩܠܬܐ ܕܓܢܝܐ ܩܛܥܬܐ، ܦܟܬܒܚ ܓܠ، ܐܢܐ ܠܐ ܒܪܝܐ ܡܓܡܥܚ ܠܗܝ ܐܘ ܡܒܨܪܚ ܠܗܝ، ܣܒܒ ܐܟܐ ܐܝܬܠܝ ܣܡܟܬ، ܐܟܐ ܠܝܬܠܝ ܣܡܟܬ، ܣܓܐ ܠܐ ܝܠܗ ܕܡܝܝܐ، ܦܒܨܠܝ. ܦܝܫܐ ܓܠܘܙܐ ܬܠܬܐ ܣܡܟܬ، ܣܝܘܡܬܐ ܝܠܗ ܬܫܥܐ، ܝܬܝܪ ܬܫܥܐ. ܨܕܐ ܒܚܘܕܐ ܕܝܗ ܝܠܗ؟ ܠܐ، ܦܪܩܚ ܡܢ ܫܒܥܐ، ܒܝܬ ܕܝܠܗ ܒܝܢܝܗܝ ܦܠܓܢ ܥܠ ܫܒܥܐ، ܬܪܘܝ ܨܘܦ̈ܐ. ܫܒܥܐ ܦܠܚ ܫܒܥܐ ܚܕ، ܦܝܫܐ ܨܕܐ ܫܘܐ. ܐܝܓܗ ܕܝܗܒܐ ܠܝ ܟܘܢܫܐ ܘܚܕ ܬܚܬܝܐ ܡܨܝܢ ܦܠܢ ܠܬܪܬܢܐ ܣܓܐ، ܠܐܘܐ ܣܓܐ ܘܠܐܘܐ ܣܓܐ. ܦܦܝܫܐ ܓܠܘܙܐ ܬܠܬܐ ܣܡܟܬ ܥܠ ܫܒܥܐ، ܝܬܝܪ ܬܫܥܐ ܥܠ ܫܒܥܐ. ܕܐܬܝܢ ܦܚܡܢ ܥܡ ܬܘܩܠܬܐ ܕܓܢܝܐ ܩܛܥܬܐ. ܡܘܕܝ ܝܠܗ ܬܘܩܠܬܐ ܕܓܢܝܐ ܩܛܥܬܐ؟ ܨܕܐ ܫܘܐ ܓܡܠ ܣܡܟܬ ܝܬܝܪ ܩܘܦ. ܗܝ ܚܙܝ، ܨܕܐ ܨܕܐ، ܫܘܐ ܫܘܐ، ܓܢܝܐ ܒܣ ܡܢܝܢܐ ܝܠܗ. ܣܡܟܬ ܣܡܟܬ، ܝܬܝܪ ܝܬܝܪ، ܩܘܦ ܒܣ ܡܢܝܢܐ ܝܠܗ. ܐܝܕܢ ܓܢܝܐ ܟܡܐ ܝܠܗ؟ ܓܠܘܙܐ ܬܠܬܐ ܥܠ ܫܒܥܐ، ܩܛܥܬܐ ܥܡܘܕܝܬܐ ܟܡܐ ܝܠܗ؟ ܬܫܥܐ ܥܠ ܫܒܥܐ. ܬܫܥܐ ܥܠ ܫܒܥܐ. ܪܒܐ ܣܢܝܐ ܝܠܗ، ܒܣ ܥܒܕܬ ܠܗ ܦܚܡܬܐ ܥܡ ܕܐܝܐ ܬܘܩܠܬܐ ܕܓܢܝܐ ܩܛܥܬܐ ܝܩܪܝ ܠܗ، لازم ܨܕܐ ܦܝܫܐ ܒܚܘܕܐ ܕܝܗ ܓܘ ܝܡܝܢܐ، ܨܘܒܐ ܐܚܪܢܐ ܩܕܡܝܐ ܣܓܐ ܕܐܝܒܗ ܣܡܟܬ، بعدين ܩܘܦ ܝܠܗ ܡܢܝܢܐ. ܕܐܬܚ ܫܩܠܚ ܕܘܪܫܐ ܐܠܗ. ܐܡܝܪܢ ܬܘܩܠܬܐ ܕܬܪܝܨܐ ܪܒܐ ܨܘܪ̈ܝܬܐ ܐܝܬܠܗ. ܐܝܐ ܚܕ ܡܢ ܨܘܪ̈ܝܬܐ ܕܬܘܩܠܬܐ ܕܬܪܝܨܐ ܝܠܗ، ܝܠܗ ܨܕܐ ܫܘܐ ܓܡܠ ܣܡܟܬ ܝܬܝܪ ܩܘܦ، ܩܪܝ ܠܗ ܬܘܩܠܬܐ ܕܓܢܝܐ ܩܛܥܬܐ. ܕܘܪܫܐ ܬܠܬܐ، ܦܚܠܬܐ ܬܠܬܐ، ܐܝܬܠܢ ܫܘܐܠܐ ܕܬܪܝ ܝܠܗ، ܦܪܥܬ 100، ܫܩܠܚ ܐܘ ܕܫܒܥܐ. ܠܐ، ܦܚܠܬܐ، ܫܘܐܠܐ ܩܕܡܝܐ ܝܠܗ. ܦܚܠܬܐ، ܫܘܐܠܐ ܩܕܡܝܐ ܝܠܗ، ܗܫܟܚ ܓܢܝܐ. ܐܘ، ܬܪܝ ܝܠܗ. موضوع ܬܪܝ ܝܠܗ. ܒܣ ܚܕ دقيقة. ܫܘܐܠܐ. ܕܘܪܫܐ ܬܠܬܐ ܬܠܬܐ، ܐܡܝܪܢ ܦܪܥܬ 100، ܫܘܐܠܐ ܕܬܪܝ، ܟܬܘܒ ܟܠ ܬܘܩܠܬܐ ܥܠ ܨܘܪܬܐ ܓܢܝܐ ܩܛܥܬܐ. ܒܬܪ ܡܐ ܕܟܬܒܬ ܠܗ ܒܨܘܪܬܐ ܕܓܢܝܐ ܩܛܥܬܐ، ܡܫܟܚ ܓܢܝܐ ܘܩܛܥܬܐ ܥܡܘܕܝܬܐ. منطوق ܕܛܘܦܣܐ، ܠܐ ܗܘ ܡܚܕܐ ܘمنطوق ܕܕܘܪܫܐ. ܕܐܬܚ ܫܘܐܠܐ ܕܫܒܥܐ، ܬܪܝ ܣܡܟܬ ܝܬܝܪ ܬܡܢܝܐ ܨܕܐ ܫܘܐ 32، ܘܗܪ ܗܕܟ ܒܫܩܠܚ ܐܘ ܕ20. ܬܠܬܐ ܨܕܐ ܝܬܝܪ ܐܫܬܐ ܣܡܟܬ ܫܘܐ ܓܠܘܙܐ 15. ܐܡܝܪܢ ܓܪܓ ܬܘܩܠܬܐ ܕܝܗ ܝܥܢܝ ܗܘܝܐ ܒܨܘܪܬܐ ܨܕܐ ܫܘܐ ܓܡܠ ܣܡܟܬ ܝܬܝܪ ܩܘܦ. ܐܝܕܢ ܩܕܡ ܟܠ ܡܢܕܝ لازم ܨܕܐ ܗܘܝܐ ܒܚܘܕܐ ܕܝܗ ܓܘ ܝܡܝܢܐ. ܟܡܐ ܣܓܐ ܐܝܬܠܢ ܓܘ ܝܡܝܢܐ؟ ܬܪܝ. ܚܕ ܐܝܒܗ ܨܕܐ، ܚܕ ܐܝܒܗ ܣܡܟܬ. ܐܚܢܝ لازم ܨܕܐ ܦܝܫܐ. ܐܝܕܢ لازم ܦܪܩܚ ܡܘ ܣܓܐ ܕܐܝܒܗ ܣܡܟܬ. ܕܐܟܝ ܦܪܩܢ ܡܢ ܬܪܝ ܣܡܟܬ؟ ܒܨܪ ܬܪܝ ܣܡܟܬ ܝܡܝܢܐ ܘܨܘܒܐ ܕܣܡܠܐ. ܬܪܝ ܣܡܟܬ ܒܨܪ ܬܪܝ ܣܡܟܬ ܣܝܦܪ، ܦܝܫܠܗ ܐܠܝ ܬܡܐ ܬܡܢܝܐ ܨܕܐ، ܣܝܘܡܐ ܠܐ ܟܬܒܚ ܠܗ ܣܒܒ ܠܝܬ ܚܕ ܡܢܕܝ ܩܕܡ ܡܢܗ، ܫܘܐ. ܐܡܝܪܝ ܐܠܘܟܘܢ ܓܘ ܬܘܩܠܬܐ ܕܓܢܝܐ ܩܛܥܬܐ ܩܕܡܝܐ ܗܘ ܣܓܐ ܕܐܝܒܗ ܣܡܟܬ، بعدين ܡܢܝܢܐ. ܦܠܐ ܟܬܒܬ 32 ܒܨܪ ܬܪܝ ܣܡܟܬ، ܠܐ، ܡܨܬ ܟܬܒܬ ܓܠܘܙܐ ܬܪܝ ܣܡܟܬ، ܐܘܐ ܝܕܥ ܕܝ ܣܝܘܡܐ 32. ܨܕܐ ܦܝܫܠܗ ܒܚܘܕܐ ܓܘ ܝܡܝܢܐ؟ ܠܐ، ܦܠܓܚ ܥܠ ܬܡܢܝܐ ܬܪܘܝ ܨܘܒܐ ܕܬܘܩܠܬܐ. ܬܡܢܝܐ ܦܠܝܚܐ ܬܡܢܝܐ، ܚܕ، ܦܝܫܐ ܨܕܐ ܫܘܐ. ܐܘܐ ܬܡܢܝܐ ܠܟܠܗ ܥܠܝܐ ܝܠܗ، ܥܠܝܐ ܐܝܒܗ ܬܪܝ ܣܓܐ، ܐܝܕܢ ܡܨܝܢ ܦܠܢ ܠܬܪܬܢܐ ܣܓܐ. ܦܦܝܫܐ ܓܠܘܙܐ ܬܪܝ ܥܠ ܬܡܢܝܐ ܣܡܟܬ، ܝܬܝܪ 32 ܥܠ ܬܡܢܝܐ. ܐܝܬ ܩܕܡܬܐ ܥܠ 2 1، ܥܠ 2 4، ܥܠ 8 1، ܥܠ 8 4. ܦܐ ܬܘܩܠܬܐ ܦܝܫܐ ܨܕܐ ܫܘܐ ܓܠܘܙܐ 1 ܥܠ 4 ܣܡܟܬ، ܝܬܝܪ 4 ܥܠ 1، 4. ܦܚܡ ܠܗ ܥܡ ܬܘܩܠܬܐ ܕܓܢܝܐ ܩܛܥܬܐ. ܡܘܕܝ ܝܠܗ ܬܘܩܠܬܐ ܕܓܢܝܐ ܩܛܥܬܐ؟ ܨܕܐ ܫܘܐ ܓܡܐ ܣܡܟܬ، ܝܬܝܪ ܩܘܦ. ܨܕܐ، ܨܕܐ، ܫܘܐ، ܫܘܐ، ܓܢܝܐ ܟܡܐ ܝܠܗ؟ ܓܠܘܙܐ 1 ܥܠ 4. ܣܡܟܬ، ܣܡܟܬ، ܝܬܝܪ، ܝܬܝܪ، ܩܘܦ ܟܡܐ ܝܠܗ؟ 4 ܝܠܗ. واضح؟ ܕܥܒܕܬ ܠܗ ܦܚܡܬܐ ܥܡ ܬܘܩܠܬܐ ܕܓܢܝܐ ܩܛܥܬܐ. ܕܐܬܚ ܠܗܘ ܐܚܪܢܐ. ܨܕܐ ܠܐ ܝܠܗ ܒܚܘܕܐ ܕܝ ܓܘ ܝܡܝܢܐ، ܦܪܩܚ ܡܘܣܚܐ ܕܠܝܬ ܒܗ ܨܕܐ ܡܢ 6 ܣܡܟܬ، ܝܬܝܪ ܝܠܗ ܡܒܨܪܚ 6 ܣܡܟܬ ܡܢ ܝܡܝܢܐ ܘܡܢ ܣܡܠܐ. ܬܠܬܐ ܨܕܐ ܒܨܠܝܐ، ܣܝܦܪ، ܫܘܐ ܩܕܡܝܐ ܣܡܟܬܝܐ، بعدين ܨܕܝܐ، ܒܝܗ ܘܒܝܕܥܝܗ. ܓܠܘܙܐ 6 ܣܡܟܬ، ܒܨܪ 15. ܦܪܩܢ ܡܢ ܬܠܬܐ، ܦܠܚ ܥܠ ܬܠܬܐ، ܬܪܘܝ ܨܘܒ̈ܐ، ܬܠܬܐ ܦܠܚ ܬܠܬܐ، ܨܕܐ ܫܘܐ، ܦܝܫܐ، ܐܝܐ ܬܠܬܐ ܦܠܚ ܠܗ ܬܪܘܝ ܣܚ̈ܐ، ܦܝܫܐ ܓܠܘܙܐ 6 ܥܠ 3 ܣܡܟܬ، ܒܨܪ 15 ܥܠ ܬܠܬܐ، ܨܕܐ ܫܘܐ ܥܠ ܬܠܬܐ 1، ܥܠ ܬܠܬܐ 2، ܥܠ ܬܠܬܐ 1، ܥܠ ܬܠܬܐ 5، ܓܠܘܙܐ 2 ܥܠ 1، ܝܥܢܝ ܓܠܘܙܐ 2 ܣܡܟܬ، ܒܨܪ 5 ܥܠ 1، ܝܥܢܝ 5. ܕܐܬܚ ܥܒܕܚ ܠܗ ܦܚܡܬܐ ܥܡ ܬܘܩܠܬܐ ܕܓܢܝܐ ܩܛܥܬܐ. ܨܕܐ، ܨܕܐ، ܫܘܐ، ܫܘܐ، ܓܢܝܐ ܓܠܘܙܐ 2 ܝܠܗ، ܣܡܟܬ، ܣܡܟܬ، ܐܟܐ ܐܝܬܠܝ ܝܬܝܪ، ܐܟܐ ܒܨܪ. ܐܢܐ ܐܝ ܒܨܪ ܕܐܟܝ ܥܒܕܢ ܝܬܝܪ؟ ܡܨܚ ܟܬܒܚ ܠܗ ܒܐܝܐ ܨܘܪܬܐ. أصلاً ܐܝܐ ܡܐܝܟܐ ܝܠܗ ܐܬܝܬܐ؟ ܝܬܝܪ ܘܘܐ، ܒܣ ܩܛܥܬܐ ܥܡܘܕܝܬܐ ܡܘܕܝ ܝܠܗ؟ ܓܠܘܙܐ 5 ܝܠܗ. ܦܐ ܣܝܘܡܐ ܒܘܬ ܓܠܘܙܐ ܦܝܫܬܐ ܝܠܗ ܓܠܘܙܐ. إذن ܐܢ ܗܘܝܐ ܒܨܪ ܐܟܐ، ܓܪܓ ܡܕܥܪܬ ܠܗ ܠܫܪܫܐ ܕܝܗ، ܥܒܕܬ ܠܗ ܝܬܝܪ. ܐܝܐ 5 أصلاً ܡܘܕܝ ܗܘܐ؟ ܓܠܘܙܬܐ ܗܘܐ. ܕܝܗ ܦܚܡ ܠܗ ܥܡ ܬܘܩܠܬܐ ܕܓܢܝܐ ܩܛܥܬܐ. ܗܐ، ܐܗܐ. ܓܢܝܐ ܟܡܐ ܝܠܗ؟ ܓܠܘܙܐ 2. ܩܛܥܬܐ ܟܡܐ ܝܠܗ؟ ܓܠܘܙܐ 5. ܠܐ ܢܫܬ. ܠܐ ܪܣܡ ܚܙ ܩܘܦ 5، ܪܣܡܬ 5. ܠܐ. ܐܟܐ ܐܝܬܠܘܟ ܝܬܝܪ ܓܘ ܩܢܘܢ ܓܢܝܐ ܩܛܥܬܐ، ܦܐ ܐܦ ܐܟܐ لازم ܗܘܝܐ ܝܬܝܪ. ܐܝܐ ܒܨܪ ܕܐܟܝ ܝܠܗ، ܝܬܝܪ ܕܐܟܝ ܝܠܗ ܦܝܫܬܐ ܒܨܪ؟ أصلاً ܩܛܥܬܐ ܝܗܘܐ ܓܠܘܙܐ 5، ܐܟܐ ܐܝܬ ܗܘܐ ܠܝ ܝܬܝܪ ܕܩܢܘܢ ܝܗܘܐ، ܦܐ ܣܝܘܡܐ ܒܘܬ ܓܠܘܙܐ، ܓܠܘܙܐ. ܦܐ أصلاً ܩܛܥܬܐ ܥܡܘܕܝܬܐ ܝܠܗ ܓܠܘܙܐ 5. ܦܪܩ ܠܢ ܡܢ ܕܐܟܝ ܡܦܠܛܚ، ܟܬܒܚ ܠܗ ܬܘܩܠܬܐ ܩܕܡܝܐ ܒܨܘܪܬܐ ܕܓܢܝܐ ܩܛܥܬܐ، ܚܪܬܐ ܡܦܠܛܚ ܩܛܥܬܐ ܥܡܘܕܝܬܐ ܘܓܢܝܐ. ܕܐܬܚ موضوع ܕܐܪܒܥܐ. ܟܬܒܬܐ ܕܬܘܩܠܬܐ ܕܓܢܝܐ ܩܛܥܬܐ. ܦܪܬ 99. زين. ܗܕܝܐ ܐܘܐ ܝܗܒܠ ܠܢ ܬܘܩܠܬܐ ܕܓܢܝܐ ܩܛܥܬܐ، ܐܚܢܢ ܝܘܚ ܡܦܠܘܛܐ ܓܢܝܐ ܟܡܐ ܝܠܗ، ܩܛܥܬܐ ܟܡܐ ܝܠܗ ܡܢ ܬܘܩܠܬܐ ܕܬܪܝܨܐ. ܕܝܠܗ ܒܨܘܪܬܐ ܕܨܕܐ ܫܘܐ ܓܡܐ ܣܡܟܬ ܝܬܝܪ ܩܘܦ. ܗܕܝܐ بالعكس، ܗܘ ܒܥܝ ܟܬܒܚ ܠܗ ܐܚܢܢ ܬܘܩܠܬܐ ܕܓܢܝܐ ܩܛܥܬܐ ܕܠܐ ܬܪܝܨܐ. ܗܘܠܗ ܝܗܒܠܝ معلومات ܠܐܘܐ ܬܪܝܨܐ. ܐܘܐ ܬܪܝܨܐ ܥܒܪܢܐ ܝܠܗ ܓܘ ܕܐܢܐ ܬܪܝ ܢܘܩܙܬ̈ܐ. ܐܝܬܠܝ ܬܪܝܨܐ ܥܒܪܢܐ ܝܠܗ ܓܘ ܢܘܩܙܬܐ ܩܕܡܝܬܐ ܓܠܘܙܐ 3 1، ܢܘܩܙܬܐ ܐܚܪܬܐ 2 ܓܠܘܙܐ 1. طبعاً رسم ܠܐ ܝܠܗ 100 ܓܘ 100 ܕܘܙ، ܣܒܒ ܠܐ ܝܢ ܪܣܡܬܢ ܓܘ ܫܒܥܝ ܫܘܦܢ̈ܐ. ܒܥܝܢ ܬܘܩܠܬܐ ܕܐܘܐ ܬܪܝܨܐ، ܬܘܩܠܬܐ ܕܬܪܝܨܐ ܒܨܘܪܬܐ ܕܓܢܝܐ ܩܛܥܬܐ، ܝܥܢܝ ܒܐܝܐ ܨܘܪܬܐ، ܨܕܐ ܫܘܐ ܓܡܐ ܣܡܟܬ ܝܬܝܪ ܩܘܦ. ܩܕ ܟܬܒܢ ܬܘܩܠܬܐ ܕܬܪܝܨܐ ܒܐܝܐ ܨܘܪܬܐ، ܒܥܝܐ ܠܝ ܡܦܠܛܢ ܓܢܝܐ ܕܐܘܐ ܬܪܝܨܐ ܟܡܐ ܝܠܗ، ܘܩܛܥܬܐ ܥܡܘܕܝܬܐ ܕܝܗ ܟܡܐ ܝܠܗ. زين، ܓܢܝܐ ܠܐ ܡܨܚ ܦܠܛܚ ܠܗ ܡܢ ܩܢܘܢ ܕܓܢܝܐ، ܝܐ ܐܝܬܠܝ ܬܪܝ ܢܘܩܙܬ̈ܐ ܡܢ ܕܐܘܐ ܬܪܝܨܐ، ܡܨܝܢ ܦܠܛܢ ܓܢܝܐ ܕܝܗ. إذن ܓܢܝܐ، ܩܢܘܢ ܕܓܢܝܐ، ܫܘܐ ܝܠܗ ܨܕܐ ܬܪܝ ܒܨܪ ܨܕܐ ܚܕ ܥܠ ܣܡܟܬ ܬܪܝ ܒܨܪ ܣܡܟܬ ܚܕ. ܦܠܛܚ ܠܗ ܡܢ ܕܐܢܐ ܬܪܝ ܢܘܩܙ̈ܐ، ܓܠܘܙܐ ܚܕ ܚܕ، ܝܥܢܝ ܦܚܠܬܐ ܓܠܘܙܐ ܬܠܬܐ ܚܕ ܘܬܪܝ ܓܠܘܙܐ ܚܕ. ܐܡܝܪܢ ܢܘܩܙܬܐ ܩܕܡܝܬܐ ܝܠܗ ܦܝܫܐ ܣܡܟܬ ܚܕ ܨܕܐ ܚܕ، ܐܝܐ ܢܘܩܙܬܐ ܬܪܝ ܝܠܗ ܣܡܟܬ ܬܪܝ ܨܕܐ ܬܪܝ. ܐܝܕܢ ܓܢܝܐ ܫܘܐ ܨܕܐ ܬܪܝ ܓܠܘܙܐ ܚܕ ܒܨܪ ܨܕܐ ܚܕ ܚܕ، ܣܡܟܬ ܬܪܝ ܬܪܝ ܒܨܪ ܣܡܟܬ ܚܕ ܓܠܘܙܐ ܬܠܬܐ. ܐܝܕܢ ܓܢܝܐ ܫܘܐ ܬܪܝ ܡܢܝܢ̈ܐ ܓܠܘܙܐ، ܫܩܠܢ ܓܠܘܙܐ ܟܢܫ ܡܢܝܢ̈ܐ، ܐܟܐ ܓܠܘܙܐ ܒܝܬ ܓܠܘܙܐ لأن ܩܫܬܐ ܝܠܗ ܒܝܬ ܝܠܗ ܒܝܢܝܗܝ، ܦܐ ܦܝܫܐ ܬܪܝ ܝܬܪ ܬܠܬܐ. ܓܠܘܙܐ ܬܪܝ، ܬܪܝ ܝܬܪ ܬܠܬܐ، ܚܡܫܐ. ܦܐ ܐܘܐ ܝܠܗ ܓܢܝܐ ܕܐܘܐ ܬܪܝܨܐ. زين، ܒܥܝܐ ܠܝ ܦܝܫܐ ܩܛܥܬܐ ܥܡܘܕܝܬܐ ܬܕ ܡܨܢ ܟܬܒܢ ܓܢܝܐ ܩܡ ܦܠܛܢܗ. ܕܝܗ ܦܝܫܐ ܩܛܥܬܐ ܥܡܘܕܝܬܐ. ܩܕ ܡܦܠܛܢ ܩܛܥܬܐ ܥܡܘܕܝܬܐ، ܓܢܝܐ ܕܩܡ ܦܠܛܢܗ ܡܬܢܗ ܫܘܦܐ ܕܝܗ ܓܘ ܬܘܩܠܬܐ. لازم ܦܐܫ ܠܝ ܒܣ ܩܘܦ ܓܢܝܙܐ ܓܘ ܬܘܩܠܬܐ. زين، ܫܘܦ ܣܡܟܬ ܘܨܕܐ ܡܘ ܡܬܢ؟ ܐܢܐ ܬܪܝ ܢܘܩܙ̈ܐ ܟܐ ܢܦܠܝ ܥܠ ܕܐܘܐ ܬܪܝܨܐ، ܐܝܕܢ ܡܨܢ ܡܬܢܗ ܫܘܦ ܣܡܟܬ ܘܨܕܐ. ܫܩܠܚ ܚܕ ܡܢܝܗܝ، ܝܢ ܐܝܐ ܝܢ ܐܝܐ. ܡܚܠܦܚ ܠܗ ܓܘ ܬܘܩܠܬܐ ܥܡ ܓܢܝܐ، ܦܠܛܚ ܟܡܐ ܝܠܗ ܩܛܥܬܐ ܥܡܘܕܝܬܐ. ܐܝܕܢ ܬܘܩܠܬܐ ܕܝܝ ܨܕܐ ܫܘܐ ܓܡܠ ܣܡܟܬ ܝܬܪ ܩܘܦ. ܓܢܝܐ ܐܝܬܠܝ ܣܡܟܬ ܨܕܐ ܡܚܠܦ ܚܕ ܡܢ ܬܪܝ ܢܘܩܙ̈ܐ ܓܘ ܬܘܩܠܬܐ. مثلا ܐܢܐ ܫܩܠܢ ܢܘܩܙܬܐ ܩܕܡܝܬܐ، ܓܠܘܙܐ ܬܠܬܐ ܚܕ. ܓܠܘܙܐ ܬܠܬܐ ܡܬܢܗ ܫܘܦ ܣܡܟܬ، ܚܕ ܡܬܢܗ ܫܘܦ ܨܕܐ. ܓܢܝܐ، ܗܘܚ ܡܦܘܠܛܐ ܠܗ ܓܢܝܐ ܟܡܐ ܝܠܗ؟ ܓܠܘܙܐ ܬܪܝ ܥܠ ܚܡܫܐ. ܕܗܝ ܡܬܒ ܠܗ ܓܘ ܕܐܝܐ ܬܘܩܠܬܐ، رأسا ܦܠܛܐ ܠܘܟ ܩܘܦ ܟܡܐ ܝܠܗ. ܕܐܬܚ ܐܕܝܐ ܟܠ ܚܕ ܫܘܦܐ ܕܝܗ، ܨܕܐ ܐܡܝܪܢ ܟܡܐ ܝܠܗ؟ ܚܕ ܝܠܗ. ܫܘܐ ܓܢܝܐ ܟܡܐ ܝܠܗ؟ ܓܠܘܙܐ ܬܪܝ ܥܠ ܚܡܫܐ. ܡܘ ܐܝܬ ܒܝܢ ܓܢܝܐ ܘܣܡܟܬ؟ ܒܝܬ، ܐܘ ܡܨܢ ܕܪܝܢ ܠܗ ܓܘ ܩܫܬܐ. ܫܘܦ ܣܡܟܬ ܡܬܚ ܓܠܘܙܐ ܬܠܬܐ ܝܬܪ ܩܘܦ. ܚܙܝܐ ܝܬܘܢ ܟܠܗ ܬܘܩܠܬܐ ܒܣ ܐܝܬ ܒܗ ܚܕ ܓܢܝܙܐ ܝܠܗ ܩܘܦ. ܚܕ ܫܘܐ ܓܠܘܙܐ ܒܝܬ ܓܠܘܙܐ ܣܝܘܡܐ، ܠܝܬ ܠܢ ܓܕܡܬܐ ܒܝܢ ܥܠܠ̈ܐ ܬܚܬܝ̈ܐ، ܬܪܝ ܒܝܬ ܬܠܬܐ ܐܫܬܐ ܓܠܘܙܐ ܥܠ ܚܡܫܐ ܝܬܪ ܩܘܦ. ܗܕܝܐ ܩܕ ܦܪܩܢ ܡܢ ܓܠܘܙܐ ܐܫܬܐ ܥܠ ܚܡܫܐ. ܦܚܠܬܐ ܒܣ ܚܕ دقيقة. ܐܝܬܠܢ ܓܢܝܐ ܓܠܘܙܐ ܬܪܝ ܥܠ ܚܡܫܐ، ܐܘ ܐܢܝ ܢܘܩܙܬܐ ܝܠܗ ܫܩܝܠܐ، ܗܘܠܗ ܫܩܝܠܐ ܓܘ ܛܘܦܣܐ ܬܪܝ ܓܠܘܙܐ ܚܕ. نفس المندي ܝܠܗ، ܫܩܠܬ ܐܝ ܢܘܩܙܬܐ ܝܢ ܐܝ ܢܘܩܙܬܐ، نفس المندي ܒܬ ܗܘܝܐ. ܦܠܐ ܦܐܫ ܠܘܟܘܢ إشكال. ܦܪܩܢ ܡܢ ܓܠܘܙܐ ܐܫܬܐ ܥܠ ܚܡܫܐ، ܡܙܝܕܢ ܐܫܬܐ ܥܠ ܚܡܫܐ، ܡܙܝܕܢ عكس ܒܨܪ ܝܬܪ، ܐܫܬܐ ܥܠ ܚܡܫܐ، ܐܦ ܨܘܒܐ ܐܚܪܢܐ، ܡܙܝܕܢ ܒܫܚܐ ܝܬܪ ܐܫܬܐ ܥܠ ܚܡܫܐ. ܐܟܐ ܓܠܘܙܐ ܐܫܬܐ ܥܠ ܚܡܫܐ، ܣܝܘܡܐ ܐܫܬܐ ܥܠ ܚܡܫܐ ܦܝܫܐ ܠܝ ܬܡܐ ܡܝܡ. ܐܝܬܠܝ ܚܕ ܬܚܬܝܐ ܕܝܗ ܚܕ ܝܠܗ، ܐܫܬܐ ܥܠ ܚܡܫܐ. ܐܟܐ ܬܚܬܝܐ ܥܦܝܦܐ ܡܫܘܠܬܦܐ ܒܝܢ ܚܕ ܘܚܡܫܐ ܬܕ ܡܚܝܕܚ ܠܗ ܝܠܗ ܚܡܫܐ. ܡܚܝܢ ܥܠܝܐ ܘܬܚܬܝܐ ܒܝܬ ܚܡܫܐ. ܚܡܫܐ ܒܝܬ ܚܕ ܚܡܫܐ، ܚܡܫܐ ܒܝܬ ܚܕ ܚܡܫܐ، ܝܬܪ ܐܫܬܐ ܥܠ ܚܡܫܐ ܫܘܐ ܝܠܗ ܩܘܦ. ܦܚܠܬܐ ܠܐ ܝܠܗ ܡܝܡ، ܩܘܦ. ܡܚܘܝܕ ܠܗ ܬܚܬܝܐ، ܚܡܚ ܬܚܬܝܐ، ܥܠܝܐ ܝܬܪ ܥܠܝܐ 11 ܥܠ ܚܡܫܐ ܝܠܗ ܡܝܡ. ܘܕܘܙ ܓܘ ܟܬܒܐ ܐܝܬܠܢ، ܦܚܠܬܐ ܚܕ دقيقة. ܩܘܦ. ܠܐ، ܚܕ ܣܝܘܡܐ ܝܗܘܐ ܚܕ ܓܠܘܙܐ. ܐܟܐ ܚܠܛܬܐ. ܐܝܐ ܓܠܘܙܐ ܒܝܬ ܓܠܘܙܐ ܣܝܘܡܐ، ܦܐ ܡܒܨܪܚ ܠܐܟܐ ܐܫܬܐ ܥܠ ܚܡܫܐ، ܐܦ ܨܘܒܐ ܐܚܪܢܐ ܡܒܨܪܢ ܐܫܬܐ ܥܠ ܚܡܫܐ. ܦܐ ܐܦ ܗܝ ܦܝܫܐ ܒܨܪ، ܦܐ ܐܦ ܗܝ ܦܝܫܐ ܒܨܪ ܐܟܐ. ܚܝܕܚ ܬܚܬܝܐ، ܚܡܫܐ ܒܨܪ ܐܫܬܐ ܦܠܛܐ ܠܘܟ ܓܠܘܙܐ ܚܕ ܥܠ ܚܡܫܐ، ܦܚܠܬܐ. ܩܘܦ ܝܠܗ ܓܠܘܙܐ 1 ܥܠ 5. ܓܘ ܟܬܒܐ ܠܐ ܫܩܝܠܐ ܢܘܩܙܬܐ 2 1 ܐܗܐ ܓܠܘܙܐ، ܚܙܝܬܘܢ ܗܪ نفس الجواب ܦܠܛ ܠܗ. ܥܕܢܐ ܚܕ ܓܗܐ ܐܚܪܬܐ ܬܢܝܢ ܦܚܠܬܐ، ܦܘܠܛ ܠܝ ܓܢܝܐ ܕܐܘܐ 12 ܡܢ ܕܐܢܐ ܬܪܝ ܢܘܩܙ̈ܐ، قانون ܕܓܢܝܐ. ܗܕܝܐ ܐܝܬ ܠܝ ܓܢܝܐ ܝܕܝܥܐ ܝܠܗ، ܣܡܟܬ ܨܕܐ ܡܨܝܢ ܫܩܠܢ ܚܕ ܡܢ ܕܐܢܐ ܬܪܝ ܢܘܩܙܬ̈ܐ. ܟܠ ܢܘܩܙܐ ܫܩܠܬ ܩܘܦ ܦܠܛܐ ܠܘܟ نفس الجواب. ܙܐ ܓܘ ܟܬܒܐ ܠܐ ܫܩܝܠܐ ܢܘܩܙܬܐ 2 ܓܠܘܙܐ 1 ܫܘܦ ܣܡܟܬ ܨܕܐ. ܐܢܐ ܫܩܝܠ ܠܝ ܫܘܦ ܣܡܟܬ ܨܕܐ ܓܠܘܙܐ 3 1، نفس الجواب ܦܠܛ ܠܗ ܩܛܥܬܐ ܥܡܘܕܝܬܐ. ܒܣ ܘܐܢܐ ܚܠܛܬܐ ܒܝܕܥܐ ܐܟܐ، ܫܘܦ ܨܕܐ ܡܬܚ 1، ܡܢ ܐܝܐ ܢܘܩܙܬܐ ܫܩܠ ܠܝ، ܫܘܦ ܣܡܟܬ ܡܘܬܒ ܠܝ ܓܠܘܙܐ 3، ܫܘܦ ܓܢܝܐ ܗܘܚ ܡܦܘܠܛ ܠܗ ܓܠܘܙܐ 2 ܥܠ 5، ܓܠܘܙܐ ܒܝܬ ܓܠܘܙܐ ܣܝܘܡܐ 6 ܥܠ 5، ܕܐܟܝ ܦܪܩܢ ܡܢܗ ܕܝܗ ܒܨܪ 6 ܥܠ 5، ܐܢܐ ܘܬܢܘܢܝ ܝܬܪ. ܐܦ ܨܘܒܐ ܐܚܪܢܐ 1 ܡܘܒܨܪܝ ܡܢܗ ܕܝ 6 ܥܠ 5، ܡܚܘܝܕ ܠܢ ܬܚܬܝܐ، ܒܥܦܦܬܐ ܕܥܠܘܝܐ ܬܚܬܝܐ ܕ1 ܒܝܬ 5، 5 ܥܠ 5 ܒܨܪ 6 ܥܠ 5، ܚܡܚ ܬܚܬܝܐ ܥܠܝܐ ܒܨܪ ܥܠܝܐ، 5 ܒܨܪ 6 ܦܠܛܐ ܓܠܘܙܐ 1 ܥܠ 5. ܚܙܐ ܠܝ ܩܛܥܬܐ ܥܡܘܕܝܬܐ، ܚܙܐ ܠܝ ܓܢܝܐ ܟܡܐ ܝܠܗ، ܬܐ ܟܬܒܢ ܬܘܩܠܬܐ ܕܐܘܐ 12، ܕܝܠܗ ܥܒܪܢܐ ܓܘ ܢܘܩܙܬܐ، ܥܒܪܢܐ ܓܘ ܢܘܩܙܐ 3 1 ܘ2 ܓܠܘܙܐ 1، ܡܘ ܒܗܘܝܐ؟ ܨܕܐ ܫܘܐ ܓܢܝܐ ܟܡܐ ܝܠܗ ܓܠܘܙܐ 2 ܥܠ 5، ܣܡܟܬ ܝܬܪ ܩܘܦ، ܩܘܦ ܟܡܐ ܦܠܛܚ ܠܗ؟ ܓܠܘܙܐ 1 ܥܠ 5. ܠܐ ܒܪܝܐ ܗܘܝܐ ܩܫܬܐ ܠܐܟܐ، ܦܪܩܚ ܡܢ ܩܫܬܐ. ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ 1 ܥܠ 5. ܦܐ ܐܝܐ ܝܠܗ ܬܘܩܠܬܐ ܕܓܢܝܐ ܩܛܥܬܐ ܕܐܘܐ 12 ܕܝܠܗ ܥܒܪܢܐ ܓܘ ܕܐܢܐ ܬܪܝ ܢܘܩܙ̈ܐ. ܦܚܠܬܐ ܗܘܐ ܗܘܐ ܠܗ ܚܕ إشكال. ܙܐ ܡܘܚܐ ܝܕܥܐ ܡܫܚܠܦ رأساً سؤال ܟܠܗ ܝܦܠܛ غلطة. ܗܕܝܐ ܕܐܬܚ ܫܪܚܚ ܕܘܪܫܐ ܚܫܘܢ ܒܘܫ موضحة. ܚܕܟܡܐ ܗܘܐ ܠܗ إشكال ܓܘ ܕܐܘܐ ܫܘܐܠܐ. ܫܩܠܚ ܕܘܪܫܐ. ܫܘܐܠܐ ܕ4. ܕܘܪܫܐ 3 3، ܫܘܦܪܐ ܕ100. ܫܘܐܠܐ ܕ4، ܟܬܘܒ ܥܠ ܨܘܪܬܐ ܓܢܝܐ ܩܛܥܬܐ، ܬܘܩܠܬܐ ܕ12 ܕܥܒܪ ܓܘ ܬܪܝ ܢܘܩܙ̈ܐ. ܫܩܠܚ ܕ10، ܓܠܘܙܐ 2، ܓܠܘܙܐ 7 ܘ3 8. ܐܝܬܠܝ 12، ܫܪܚܢ ܗܕܝ ܗܕܝ. ܐܝܬܠܢ ܬܪܝ ܢܘܩܙ̈ܐ ܡܢ ܕܝܗ، ܓܠܘܙܐ 2، ܓܠܘܙܐ 7، ܢܘܩܙܬܐ ܐܚܪܬܐ ܝܠܗ 3 8. ܒܥܝܢ ܬܘܩܠܬܐ ܕܝܗ ܒܨܘܪܬܐ ܕܓܢܝܐ ܩܛܥܬܐ. ܓܢܝܐ ܩܛܥܬܐ. إذن لازم ܦܠܛܚ ܓܢܝܐ ܟܡܐ ܝܠܗ، ܩܛܥܬܐ ܟܡܐ ܝܠܗ، ܩܕ ܝܕܥܚ ܬܘܩܠܬܐ ܕܓܢܝܐ ܩܛܥܬܐ ܕܠܐ ܕܐܘܐ 12. ܓܢܝܐ ܣܢܝܐ ܝܠܗ ܡܦܠܛܚ ܠܗ، ܐܝܬܠܝ ܬܪܝ ܢܘܩܙܬ̈ܐ ܡܢ 12، ܡܨܝܢ رأساً ܚܪܫܐ ܓܢܝܐ. ܓܢܝܐ ܫܘܐ ܨܕܐ 2 ܒܨܪ ܨܕܐ 1 ܥܠ ܣܡܟܬ 2 ܒܨܪ ܣܡܟܬ 1. ܐܝܢܝ ܝܠܗ ܣܡܟܬ 1؟ ܐܝܐ ܢܘܩܙܬܐ ܩܕܡܝܬܐ ܬܘܝܐ ܣܡܟܬ 1 ܨܕܐ 1، ܐܝܐ ܢܘܩܙܬܐ ܐܚܪܬܐ ܦܝܫܐ ܣܡܟܬ 2 ܨܕܐ 2، لأن ܟܠ ܙܘܓܐ ܙܕܝܪܐ ܣܡܟܬ ܨܕܐ ܝܠܗ. ܦܐ ܐܝܐ ܩܕܡܝܬܐ ܝܠܗ ܣܡܟܬ 1 ܨܕܐ 1، ܐܝܐ 2 ܝܠܗ ܣܡܟܬ 2 ܨܕܐ 2. إذن ܓܢܝܐ ܫܘܐ ܨܕܐ 2 8، ܒܨܪ ܨܕܐ 1 ܝܠܗ ܓܠܘܙܐ 7، ܠܐ ܒܪܝܐ ܬܪܝ ܝܕܥܐ ܗܕܟܐ ܟܬܒܬ ܠܗ ܟܣ ܚܕܕܐ، ܦܐ ܕܝܪܬ ܠܗ ܓܘ ܩܫܬܐ. ܣܡܟܬ 2 ܝܠܗ 3، ܒܨܪ ܕܩܢܘܢ ܝܠܗ، ܣܡܟܬ 1 ܝܠܗ ܓܠܘܙܐ 2، ܐܦ ܗܝ ܓܘ ܩܫܬܐ، ܠܐ ܒܪܝܐ ܬܪܝ ܝܕܥܐ ܟܣ ܚܕܕܐ. ܓܢܝܐ ܫܘܐ ܓܠܘܙܐ ܒܝܬ ܓܠܘܙܐ ܣܝܘܡܐ 7، ܐܦ ܚܕ ܓܠܘܙܐ ܒܝܬ ܓܠܘܙܐ ܣܝܘܡܐ 2. ܓܢܝܐ ܫܘܐ 8 ܝܬܪ 7 15، 3 ܝܬܪ 2 5، ܥܠ 5 1، ܥܠ 5 3. إذن ܓܢܝܐ ܫܘܐ ܝܠܗ 3. ܦܘܠܛ ܠܝ ܓܢܝܐ ܕܐܘܐ 12 ܕܒܥܝܚ ܟܬܒܚ ܠܗ ܬܘܩܠܬܐ ܕܝܗ. ܓܢܝܐ ܦܠܛ ܠܗ، ܕܝܗ ܡܘ ܒܥܝܢ ܦܠܛܢ؟ ܩܛܥܬܐ ܥܡܘܕܝܬܐ. ܬܐ ܡܦܠܛܢ ܩܛܥܬܐ ܥܡܘܕܝܬܐ، ܡܚܠܦ ܚܕ ܡܢ ܬܪܝ ܢܘܩܙ̈ܐ ܓܘ ܬܘܩܠܬܐ ܘܡܚܠܦ ܓܢܝܐ. ܐܝܢܝ ܢܘܩܙܬܐ ܡܨܚ ܫܩܠܚ؟ ܡܨܚ ܫܩܠܚ ܐܝ ܩܕܡܝܬܐ ܐܡܪܝ ܠܘܟܘܢ، ܡܨܝܬܘܢ ܫܩܠܝܬܘܢ ܐܝ ܬܪܝ. ܟܝܦܘܟ ܝܬ، نفس الجواب ܦܠܛ ܠܘܟ ܩܛܥܬܐ. ܐܢܐ ܒܫܩܠܢ ܐܬܪܝ، ܠܡܐ ܫܩܠܢ ܐܬܪܝ؟ لأن ܣܝܘܡܐ ܝܠܗ ܒܣܢܝ ܗܘܝܐ ܐܠܝ. فإذا ܢܘܩܙܬܐ ܡܢ ܕܐܘܐ ܬܪܝܨܐ ܝܠܗ 3، 8، ܓܢܝܐ ܕܝܗ ܟܡܐ ܝܠܗ ܐܡܪܢܝ؟ 3. ܬܘܩܠܬܐ ܕܓܢܝܐ ܩܛܥܬܐ، ܫܘܦ ܨܕܐ، ܐܝܐ ܦܝܫܐ ܣܡܟܬ ܨܕܐ. ܫܘܦ ܨܕܐ، ܐܗܐ ܟܬܒܢ ܩܡ ܥܝܢܝܟܘܢ. ܫܘܦ ܨܕܐ ܡܬܚ 8، ܫܘܦ ܓܢܝܐ ܡܬܚ 3، ܒܝܢ ܓܢܝܐ ܘܣܡܟܬ ܐܝܬ ܒܝܬ ܦܬܚܬ ܩܫܬܐ، ܫܘܦ ܣܡܟܬ 3، ܝܬܪ ܩܘܦ. ܦܚܕ ܓܢܝܙܐ ܦܝܫܠܗ ܐܠܢܝ ܓܘ ܬܘܩܠܬܐ، ܡܨܚ ܫܪܚ ܠܗ. 8 ܫܘܐ، 3 ܒ3 9، ܝܬܪ ܩܘܦ. ܩܕ ܩܘܦ ܦܝܫܐ ܒܚܘܕܐ لازم ܦܪܩܢ ܡܢ 9، ܒܨܪ 9 ܡܢ ܣܡܠܐ، ܒܨܪ 9 ܡܢ ܝܡܝܢܐ. 8 ܒܨܪ 9 ܫܩܠܢ ܝܕܥܬ ܕܗܘ ܓܘܪܐ، ܗܘ ܓܘܪܐ ܒܨܝ ܡܢ ܕܗܘ ܙܥܘܪܐ، ܘ9 ܒܨܪ 9 0. ܦܩܛܥܬܐ ܥܡܘܕܝܬܐ ܝܠܗ ܓܠܘܙܐ. ܚܕ ܐܬܠܗ ܕܐܘܐ ܬܪܝܨܐ. إذن ܬܘܩܠܬܐ ܕܬܪܝܨܐ ܕܝܠܗ ܥܒܪܢܐ ܓܘ ܕܐܢܐ ܬܪܝ ܢܘܩܙܬ̈ܐ، ܦܐܫ ܨܕܐ ܫܘܐ، ܓܢܝܐ ܟܡܐ ܩܡ ܦܠܛܚ ܠܗ؟ 3. ܣܡܟܬ، ܝܬܪ ܩܘܦ ܟܡܐ ܦܠܛ ܠܗ؟ ܓܠܘܙܐ، ܚܕ ܓܘ ܩܫܬܐ ܠܐ ܒܪܝܐ ܬܪܝ ܝܕܥܐ ܟܣ ܚܕܕܐ. ܕܐܬܚ ܦܪܩܚ ܡܢ ܕܐܝܐ ܩܫܬܐ، ܣܝܘܡܐ ܒܬ ܓܠܘܙܐ، ܓܠܘܙܐ ܚܕ. ܚܫܒܘܢ ܦܝܫܠܗ واضح ܟܣܠܘܟܘܢ. ܫܩܠܚ ܚܕ ܫܘܐܠܐ ܐܚܪܢܐ، ܦܝܫܐ ܒܘܫ واضح. ܚܢܟܝ ܓܘ ܛܘܦܣܐ ܡܚܘܪܒܛ ܗܘܐ ܠܝ ܝܕܥܐ. ܐܝܬܠܢܝ ܫܘܐܠܐ ܕ23. ܐܝܬܠܢܝ ܬܪܝ ܢܘܩܙܬ̈ܐ ܡܢ ܬܪܝܨܐ. ܒܥܝܐ ܟܬܒܚ ܠܗ ܬܘܩܠܬܐ ܒܨܘܪܬܐ ܕܓܢܝܐ ܩܛܥܬܐ، ܨܕܐ ܫܘܐ ܓܡܠ ܣܡܟܬ ܝܬܪ ܩܘܦ. إذن لازم ܦܠܛܢ ܩܘܦ ܟܡܐ ܝܠܗ ܘܓܢܝܐ ܟܡܐ ܝܠܗ. ܐܡܪܢ ܓܢܝܐ ܣܢܝܐ ܝܠܗ ܡܦܠܛܬܐ ܕܝܗ ܒܩܢܘܢ ܕܓܢܝܐ، ܨܕܐ ܬܪܝ ܒܨܪ ܨܕܐ ܚܕ، ܣܡܟܬ ܬܪܝ ܒܨܪ ܣܡܟܬ ܚܕ. ܢܘܩܙܬܐ ܩܕܡܝܬܐ ܦܝܫܐ ܣܡܟܬ ܚܕ ܨܕܐ ܚܕ، ܢܘܩܙܬܐ ܬܪܝ ܣܡܟܬ ܬܪܝ ܨܕܐ ܬܪܝ. ܗܝ ܡܬܘܠܗ ܓܘ ܩܢܘܢ. ܨܕܐ ܬܪܝ ܝܠܗ ܓܠܘܙܐ 3، ܒܨܪ ܨܕܐ ܚܕ ܝܠܗ ܚܕ، ܣܡܟܬ ܬܪܝ ܝܠܗ 3، ܒܨܪ ܣܡܟܬ ܚܕ ܝܠܗ ܓܠܘܙܐ ܚܕ ܕܪܝܢܐ ܓܘ ܩܫܬܐ. ܓܢܝܐ ܫܘܐ، ܬܪܘܝ ܡܢܝܢ̈ܐ ܓܠܘܙܐ، ܫܩܠܢ ܓܠܘܙܐ ܟܢܫ ܡܢܝܢ̈ܐ. ܐܟܐ ܓܠܘܙܐ ܒܬ ܓܠܘܙܐ ܣܝܘܡܐ، 3 ܝܬܪ ܚܕ 4، 4 ܦܠܚ 4 ܚܕ. إذن ܓܢܝܐ ܫܘܐ، ܓܠܘܙܐ ܦܠܚ ܣܝܘܡܐ، ܓܠܘܙܐ ܚܕ. ܦܘܠܛ ܠܝ ܓܢܝܐ، ܗܕܝܐ ܡܘ ܒܥܝܐ ܠܝ؟ ܒܥܝܐ ܠܝ ܩܛܥܬܐ ܥܡܘܕܝܬܐ. زين، لازم ܓܘ ܕܐܘܐ ܬܘܩܠܬܐ ܩܘܦ ܒܣ ܗܘܝܐ ܓܢܝܣܬܐ. ܓܢܝܐ ܐܝܬܠܝ، ܣܡܟܬ ܘܨܕܐ ܡܐܝܟܐ ܡܬܝܢܐ؟ ܡܢ ܚܕ ܡܢ ܕܐܢܐ ܢܘܩܙܬ̈ܐ. ܒܟܝܦܘܟ ܝܬ، ܒܥܝܬ ܐܝ ܩܕܡܝܬܐ ܡܚܠܦܬ ܐܝ ܬܪܝ ܒܟܝܦܘܟ. ܐܢܐ ܫܩܠܢ ܐܝ ܩܕܡܝܬܐ. ܕܐܡܪܢ ܡܚܠܦ ܢܘܩܙܐ، ܐܝܢܝ ܢܘܩܙܐ؟ ܓܠܘܙܐ ܚܕ ܚܕ، ܘܓܢܝܐ ܫܘܐ ܓܠܘܙܐ ܚܕ ܓܘ ܬܘܩܠܬܐ. زين، ܡܘܕܝ ܝܠܗ ܬܘܩܠܬܐ ܕܝܢܝ؟ ܐܝܐ ܝܠܗ. ܫܘܦ ܨܕܐ، ܐܝܐ ܦܝܫܐ ܣܡܟܬ، ܐܝܐ ܦܝܫܐ ܨܕܐ. ܫܘܦ ܨܕܐ ܚܕ. ܓܢܝܐ ܟܡܐ ܝܠܗ؟ ܓܠܘܙܐ ܚܕ. ܡܘ ܐܝܬ ܒܝܢܗ ܘܣܡܟܬ؟ ܒܝܬ. ܫܘܦ ܣܡܟܬ ܐܝܬܠܝ ܓܠܘܙܐ ܚܕ ܝܬܪ ܩܘܦ. ܚܕ ܫܘܐ، ܓܠܘܙܐ ܒܬ ܓܠܘܙܐ ܣܝܘܡܐ، ܚܕ ܝܬܪ ܩܘܦ. ܦܪܩܢ ܡܢ ܚܕ، ܒܨܪ ܚܕ ܬܪܘܝ ܨܘܒ̈ܐ، ܦܝܫܐ ܠܝ ܩܘܦ ܫܘܐ 0. ܕܐܬܝܢ ܟܬܒܢ ܬܘܩܠܬܐ ܕܓܢܝܐ ܩܛܥܬܐ، ܨܕܐ ܫܘܐ ܓܡܠ ܣܡܟܬ ܝܬܪ ܩܘܦ. ܐܚܢܝ ܒܥܝܚ ܗܘܐ ܓܡܠ ܘܒܥܝܚ ܗܘܐ ܩܘܦ. ܨܕܐ ܫܘܐ ܓܢܝܐ ܟܡܐ ܦܠܛ ܗܘܐ ܠܗ؟ ܓܠܘܙܐ ܚܕ ܣܡܟܬ ܝܬܪ ܩܘܦ 0. ܦܝܫܐ ܐܝܓܗ ܕܬܘ ܥܒܕܐ ܚܕ ܠܐ ܟܬܒܚ ܠܗ. ܘܓܠܘܙܐ ܣܡܟܬ ܝܬܪ 0، ܓܠܘܙܐ ܣܡܟܬ. ܦܐܝܐ ܝܠܗ ܬܘܩܠܬܐ ܕܓܢܝܐ ܩܛܥܬܐ.